ଆଉ ମୁଇଁ ବି ଗୁଟେ ପଚରାମି ବୋ ବାବୁ। ତୁଇ ତ ନନ୍ଦର ପୁଅ, ଆରୁ ବସୁଦେବର ବି ପୁଅ। ପ୍ରକୃତରେ ତୋର ବୁଆ କିଏ ଯେ ହେଟା କହ। ପୁରା ଆକ୍ଚୁଆଲ କେନେ ଆଜି ମତେ ଏତ୍କି ଗୁଟେ ସୁନ୍ଦର ଲାଗୁଛେ। ମୁଇଁ ଅନେକ ଗାଁ ଯାଇଛେ ଆଜ୍ଞା, ପ୍ରୋଗ୍ରାମ ମାନେ ଏନ୍ତା, ମତେ କେନ୍ ଗାଁରେ ଯଦି କିନି ମହରା ଗାଁ ବୋଲିକରି 500 ଟଙ୍କା ଦେଲେ ବି ନି ଖାଏ। କିମ୍ବା ହଁ, ଚୁମା ଦେ ରେ ଧନ ଗୁଟେ ଗା, ସେଲଫି ବେବ ଗୁଟେ ଗା, ନି ଥିଲା କେ? ହେନ୍ତାଟା ମୁଇଁ ନି ଖାଏ। ହଁ। ତୁଲେ ଜଣେ 50 ଟଙ୍କା ଦେଇଛନ୍। କୁଟମେ କୁଟମେ ଅଛୁ, ଜହ ଝୋଲ ନି କରୁ, ସୁଖା ସୁଖା। ଆଜ୍ଞା। ଯେ କୃଷ୍ଣର ବୁଆ ବସୁଦେବ ଏବଂ ଦେବକୀ। ପ୍ରକୃତରେ ସେ କୃଷ୍ଣ କେନୁ ଆସିକରି ଜନ୍ମ ହେଇଛେ, ତାର ବୁଆ କିଏ? ବହୁତ ସୁନ୍ଦର ଭାବରେ ପଚରିଛନ୍। ଆସମା ସେ ବାପାଙ୍କ ପ୍ରଶ୍ନକେ। କେନ୍ ବତରେ ଆସମା? କୃଷ୍ଣ ଆକ୍ଚୁଆଲ ଦେବକୀର ପୁଅ କି ଯଶୋଦାର ପୁଅ? ଆଜ୍ଞା, ହେଟା କହେମା ଆଜ୍ଞା। ଯେହେତୁ କହିଛ, ସେଟା କହେମା ଆଜ୍ଞା। କିନ୍ତୁ ଏତ୍କି ଗୁଟେ ଯେ ତମେ ବୋର ନି ହେବାର ଅଛେ, ମାନେ ତୁମେ ଟିକେ ନି, ଇଟା ମାନେ କୁଷ୍ଠ କାଲି ସକାଳ ପୁଆ ଯା ଗାଇବା କେଁ ବୋଲିକରି ଭାବଲେ ମୋର ଗୁଟେ ଆର୍ ଗୁଟେ ଦୁତିର ଉଲିଅଟେ ଅଛନ୍ ତେ। ନି ଆଜ୍ଞା, ଏଟା ଶାସ୍ତ୍ର ଯାଉଛେ କି ନା ଯେ? ତେଣୁକରି କୃଷ୍ଣ ବସୁଦେବର ପୁଅ କି ନନ୍ଦ ରାଜାର ପୁଅ? କୃଷ୍ଣ ଦେବକୀର ପୁଅ ନା ଯଶୋଦାର ପୁଅ? ଏଇ କଥାକେ ଯୋଉ ନେମା ବହୁତ ଆଗକେ ଯିବା। ନାଇଁ ଜାନି କେଁ? କାଁ କର୍ମା ଆଜ୍ଞା? ଆଜ୍ଞା ଦେଖୁନ୍, ୟୁଟ୍ୟୁବ ଚଲୁଛେ, ଆପଣ ମାନେ ବି ଇହାଦେ ସମସ୍ତେ ମୋବାଇଲ ଧରିଛନ୍। କେନ ଛାଡ଼ିଦେଲେ କି ନି? ସେ ମୁକୁନ୍ଦ ଏ ଥିଲା ହୋ। ଏନ୍ତା ବହୁତ କରସ୍ ଜିନିଷ ମାନେ ଅଛି ଆଜ୍ଞା, କାଁ କର୍ମା କହୁନ୍? ହଉ ଆଜ୍ଞା, ସର୍ଟ ହିସାବେ କହି ଦଉଛେ ଯେ ଦେବତା ମାନେ ଚିନ୍ତା କଲେ ଯେ ଇ ଜାଗାଟା କେନ୍ ଜାଗାରେ? ଏ କୃଷ୍ଣଙ୍କୁ ଦେଖ ତ୍ରିପୁରାଜେ ନାରୀ ବେଶ କରି, ବୈକୁଣ୍ଠରେ ନିଦା ବିଷ୍ଣୁଙ୍କର ରାସ ଦେଖାଇଲେ ସେ ଗୋରୀ। ଜୟ ରାମ ହେ ଜୟ ସୀତାରାମ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଯେ ଦିନେ ଗୋଳେଖ ବିହାରୀ ନିଦା ବିଷ୍ଣୁ ରାସ କରୁଛନ୍, ସେଇ ସମୟରେ କାଣା ହେଇଛେ? ନାରୀ ବିନା ପୁରୁଷ ସେ ଜାଗାକେ ଯାଇ ନାଇଁ ପାରନ୍। ତ୍ରିପୁରା ଜୟ ବିଜୟ ବାଟ ଜୁଗିଛନ୍, ସେନ ତ୍ରିପୁରା ଅଛନ୍। ତ୍ରିପୁରା ନିକେ ଗଲେ, ଶୁନ, ଯେ ମତେ ତ ଆଦେଶ ଦେଇଥିଲେ ଦେବତା ମାନେ। ଯେତେବେଳେ ଚିନ୍ତା କଲେ, ହେ ନିଦା ବିଷ୍ଣୁଙ୍କର ଅଙ୍ଗମଲ୍ଲୀରୁ ମୁଇଁ ଯାଇକରି ଜନ୍ମ ହେଲି, ହେଁ? ଦେବକୀ ବନ୍ଦୀ ଘରେ ବିନା ଯୁକ୍ତରେ ମୁଇଁ ଜନ୍ମ ହେଲି। ଦେବକୀକେ ଅଲଗା ବନ୍ଧା ହେଇଥିଲା, ଆର୍ ଆମର ଏଇ ବସୁଦେବକେ ଅଲଗା ବନ୍ଧା ହେଇଥିଲା। କିନ୍ତୁ ଯେ ମୁଇଁ ଜନ୍ମ ହେଲି, ହେଲେ ରାସ ଟିକେ ମୁଇଁ ଦେଖମି ବୋଇଲି। ତେଣୁକରି କାଁ ବୋଇଲେ ଜାଣିଛ, ସେ ଜାଗାରେ ନାରୀ ବେଶ କଲେ କୃଷ୍ଣ ଜ୍ଞାନ ନେଇକରି ଗୋଳେଖ ବିହାରୀ ନିଦା ବିଷ୍ଣୁଙ୍କର ରାସକେ ଦେଖେଇଦେଲେ। ସେମାନେ କାଁ ବୋଇଲେ, ନିଦା ବିଷ୍ଣୁ, ନିଦା ମତେ କହିଲେ ସତ, ଏ ତ୍ରିପୁରା ଦ୍ୱାପର ଯୁଗରେ ରାଧା ନାମ ଯେ ବିଖ୍ୟାତ। କଂସ ବନ୍ଦୀ ଘରେ ତୁଇ ଜନମ ହେବୁ, ଅଷ୍ଟମ ଗର୍ଭରେ ଯାଇ ରହିବୁ ଯେ ବିଜୁଳି କନ୍ୟାକୁ ତତେ ଆର୍ ପାଲଟାଇ ନେଇଣ ତତେ ଯେ ରଖିବେ, ଆର୍ ପାଲଟାଇ ନେଇଣ ତତେ ଯେ ରଖିବେ। ଏ ବିଜୁଳି କନ୍ୟାକେ ନେଇକରି ଥୋଇଦେବେ ଆର୍ ତତେ ପଲଟେଇ ଆନବେ। ଏଟା ସମସ୍ତେ ଜାଣିଲେ। ତାପରେ କଲା ପ୍ରଭାସ ଯଜ୍ଞରେ, ଆରେ ଦେବକୀ ବୋଲୁଛେ ମୋର ପିଲାରେ, ଯଶୋଦା ବୋଲୁଛେ ମୋର ପିଲାରେ, ଯଶୋଦା ବୋଲୁଛେ ମୋର ପିଲା। ମୋର ମା ମାନେ ଗାଲି ଲାଗଲେ ଦିଦି। ଦେବକୀ ବୋଲଛେ ମୋର ପିଲା, ଇଆଡ଼େ ଯଶୋଦା ବି ବୋଲୁଛେ ମୋର ପିଲା। କାହାର ବୋଲିକରି ହେମି? ଏ ହେଲେ ମୁଇଁ ରାଧା ରସିଆ ରେ ନବରଙ୍ଗିଆ ନଟବର। ଏ ମୁଇଁ ତ ଘନ କାଲିଆ, ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ଯେ ଯେନ୍ ପିଲା ଯଦି ପିତୃ ଋଣ ନାଇଁ ସୁଝଲା, ପିଲା ସେ ସମାନ ନାଇଁ। କିନ୍ତୁ ମା ବୁଆ ଋଣ କିଏ ସୁଝି ପାରବା କି? ଆମେ ମରିଗଲେ ବି ମା ବୁଆ ଋଣଟା ନାଇଁ ସୁଝି ପାରବା। ମା 10 ମାସ 10 ଦିନ ଆମକେ ଗର୍ଭେ ଧରିଛେ, ତାହାକେ 10 ମାସ 10 ଦିନ ଆମେ କେନ୍ ଗର୍ଭରେ ଧରି ପାରମା? ମା ବୁଆ ଋଣ କିଏ ସୁଝି ନି ପାରେ। ଯେ ଦିନେ ନାରଦ କହୁଛନ୍, ତେଣୁ ଏଇ ଦୁଇଟା ମାର ଲାଗଲେ ଦେବକୀ ବୋଇଲେ ଯେ କୃଷ୍ଣ ମୋର ପିଲା। ଯେ କାଣା ହେଇଛେ ଜାନିଛ? କାଁ ହେଇଛେ? ଭଗବାନକେ ବୋଇଲେ, ତୁଇ ଗୁଟେ ପ୍ରଭାସ ଯଜ୍ଞ କର। ଆଚ୍ଛା, ଆଚ୍ଛା, ଆଚ୍ଛା। ଉଗ୍ରସେନ ଏବଂ ପ୍ରଭାସ ଯଜ୍ଞଟେ କଲେ। ହଁ, ହଁ। ସବୁ ଜାଗାକେ ତୁଇ ନିମନ୍ତ୍ରଣ ଦେବୁ। ହେଲେ ଗୋପୁରର କାହାକେ ନିମନ୍ତ୍ରଣ ନାଇଁ ଦେବୁ। କାଁ ହେଲା ଯେ? ଯେତେବେଲେ ନାରଦ ଚିଠି ଲେଖୁଛନ୍, ହଁ। ନାରଦ ଯାଉଛନ୍। ହଁ। ଗୋପୁରକେ ଯେତେବେଲେ ପହଞ୍ଚିଲେ, ହଁ, ହଁ। ଦେଖିଲେ ଯେ ଗୁଟେ ବୁଢ଼ୀଟେ ବୋ, ହଁ। କାନ୍ଦୁଛେ, ବେଲ୍ କାଲ୍ ମୁକଲା ହେଇଯାଇଛେ, ହଁ। ଆର୍ ପୁଅ, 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 ପୁଅ ବୋଲଛେ, ଯେନ୍ଟା କି ନନ୍ଦରାଣୀ। ହଁ, ହଁ। କାହାକେ ନି କହେ ବୋଇଲେ ଆରୁ ନାରଦ ପେଟେ କଥା ରଖି ନି ପାରଲେ। ପ୍ରଭାସ ଯଜ୍ଞଟେ ହଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ କୃଷ୍ଣ ଯଜ୍ଞ କରିଛନ୍ ବୋଇଲେ। ହଁ, ହଁ। ସେ ଜାଗାକେ ଗୋପପୁରର ବାସୀ କିଏ ଦହି, କିଏ ମହି, କିଏ ସବ୍ ପହଞ୍ଚି ଗଲେ। ଆଚ୍ଛା, ଆଚ୍ଛା। ଆର୍ ସେନ ବାରଦୁଆରେ ଚୁଆଟେ ଅଛେ। ହଁ, ହଁ। ସେ ଜାଗାରେ ଦେବକୀ ଅଛନ୍। ହଁ। ଯଶୋଦା ବୋଲଛନ୍। କାଁ ବୋଲଛନ୍? ମୋର ଭାଗ୍ୟ କେତେ ଖରାପ। ଆଚ୍ଛା, ଆଚ୍ଛା। 8 ବରଷ ଯାକ ମୁଇଁ ପାଲନ କରିଥିଲି। ହଁ। ତାହାକେ ଟିକେ ଦେଖମି, ହେ ସର ଲବଣୀ ଟିକେ ଖୁଆମି। ଖୁଆମି। ଏନ୍ତା ବାରି ଯଖେ ହେଇଯାଉଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ, ହଁ। ଯଶୋଦା କାଁ ବୋଇଲେ? କାଁ ବୋଇଲେ? ଏ ଦେବକୀ, ହଁ। ମୋର୍ ପୁଅକେ ଗାଏ ଚରୁଆ କରାଲେ ତୋର୍ ମୁହେଁ ଲାଜ ଅଛେ କି ନାଇଁ ନ ବୋଇଲେ। ହଁ। କେନ ପାଠ ପଢ଼େଇଥିତୁ କି କେନ୍ ଚାକରି ଗୁଟେ କରିଥିତୁ। ହଁ। ତୁଇ ଗାଏ ଚରୁଆ କରାଲୁ। ହଁ। ହେଁ? ହଁ ବିଲା। ତାପରେ ଆର୍ ଗୁଟେ କଥା କହୁଛନ୍। କାଁ ବୋଇଲେ? ମୋର୍ ପୁଅ ସବୁ ହେଇଗଲା। ସବୁ ହେଇଗଲା ବୋଇଲେ? ସବୁ ହେଇଗଲା ବୋଇଲେ? ହଁ। ମୋର୍ ପୁଅ ଚୁରାଲା। ହଁ। କପଡ଼ା ଚୁରାଲା। ହଁ, ଗଞ୍ଜୁଆ ହେଲା, ମଦୁଆ ହେଲା, ଅନେକ। ଗୋପୀ ମାନଙ୍କର ବସ୍ତ୍ର ହରଣ କଲା। ହଁ। ମୋର୍ ପୁଅ ବିଷ ଖାଏଲା। ହଁ। ସବୁ ଏନ୍ତା କରି କରି ମୋର୍ ପୁଅ ବାଞ୍ଚଲା। ଆର୍ ଇହାଦେ କେନ୍ତା ମୋର୍ ପୁଅ, ପୁଅ, ପୁଅ ବୋଲଛୁ? ହଁ ବିଲା। ବିଷ ନି ଖାଇ କେଁ? ଖାଇଥିଲା, ଖାଇଥିଲା। 3 ଦିନ ହଉଥିଲା, ମାଝି ଗୁଟେ ମର୍ଡର ନି କରି କେଁ, ପୂତନା କେ? ହଁ, ହଁ, ହଁ। ସବୁ ଏନ୍ତା କଲା, ମୋର୍ ପୁଅ ବାଞ୍ଚଲା। ହଁ। ଆର୍ ତୁଇ ଇହାଦେ ମୋର୍ ପୁଅ ବୋଲିକରି କହୁଛୁ? ହଁ। ଯଶୋଦା, ଆରେ ତୁଇ ଜନମ କଲୁ ଯେ କେଁ ହେଲା? କେଁ ହେଲା? କୃଷ୍ଣର ଯେତେ ଗୁଁ ଫିକିଛେ ଯେ ଦୁଇ ଦୁଇଟା ପୁଆଲ ଗୁଣ୍ଡାର ପୁଆଲ ସରି ଯାଇଛେ। ସରି ଯାଇଛେ। ଦୁଇଟା ଯେତେବେଲେ ଲାଗୁଛ, ନାରଦ କାଁ ବୋଇଲେ? ନାରଦ ବୋଇଲେ, ମୋର୍ କଥା ମାନି ଦୁରିଆ ଦୁରିଆ ରୁହ। ଏ ଦୁରିଆ ନ ଯିଏ କ୍ଷୀର ଖୁଆବା ସେ ହେବା ତାର ପୁଅ। ନାରଦ ବୋଇଲେ, ଦୁରିଆ ଭକ୍ତିରେ ଆଜ୍ଞା ପ୍ରୀତି ନାହିଁ ଯାର, ସେ କେନ ପାଏ ମୋ ପୟର। ମା ଭଉଣୀ ମାନେ ଟିକେ ମନ ଦେଇକି ଶୁଣ। ରାତି 3 ବଜେ ଗାଧବ, ହେଲେ ମନ ଭିତରେ ଯଦି ଭକ୍ତି ନାଇଁ ନ, ଇହାଦେ ମନ୍ଦିରକେ ଗଲେ କେନ୍ତା କରୁଛନ୍ ଜାନିଛ? ସୁନା ପିନ୍ଧବ, 5000 ଶାଢ଼ୀ ଗୁଟେ ପିନ୍ଧୁଥିବ, ସେନ୍ଦୁର ମାଖିକି ଲିପଷ୍ଟିକ ପହେଲା ମାରବ, ତେଲ କଜଲ ମାରବ ଆର୍ ମନ୍ଦିରକେ ଯିବ। ବାଗୋ, ଭକ୍ତି ପୁରା ଉଛଲି ଯାଉଛେ ନି କେଁ? ହଁ। ଆର୍ ନିଜର ମନୁଷ୍ୟକେ, ଆରେ, ହଁ, ସକାଳ ବେଲା ଗାର ସୁଆର ରଖିଆ ବୋଲୁଥିବ। ହେନ ଭକ୍ତି ବହୁତ ବାହାରୁଛେ ନେ। ଏ ନାରଦ ବୋଇଲେ, ମୋର୍ କଥା ମାନି ଦୁରିଆ ଦୁରିଆ ରୁହ, ଦୁରିଆ ନୁ ଯିଏ କ୍ଷୀର ଖୁଆବା ସେ ହେବା ତାର ପୁଅ। ଦେବକୀ ଖୁଆଲା କ୍ଷୀରି ନେଇ ଗଲା, ମୋର୍ ପିଲା ବୋଲି କେତେ କହୁଥିଲା ରେ, ମୋର୍ ପିଲା ବୋଲି କେତେ କହୁଥିଲା। ଏ ତାକେ ହେଲା ଅଡୁଆ ରେ ନବରଙ୍ଗିଆ ନଟବର। କଥାଟା ଇନ ରଖ। କାଏନ ଫେର ବଜେଇ ଦେବ, 5 ମିନିଟ କିନ୍ଦ୍ରି ଯିବ। ଭଗବାନ ଦେବକୀର କ୍ଷୀର ନି ଖାଇଲେ। ହେଲେ ଯଶୋଦା ଗୁଟେ କେତେ ପୁଣ୍ୟ ନି କରିଥିଲା ଯେ ଯଶୋଦାର କ୍ଷୀର ଭଗବାନ ଖାଇଲେ। ଖାଇଲେ। ଏଇ ଗୀତଟା ମୋର ଦର୍ଶକ ବୃନ୍ଦ ମାନେ ସମସ୍ତେ ଜାଣିଛନ୍। ଜାଣିଛନ୍। ବିପିନ ଗୁରୁଙ୍କର ଲେଖା ଏଇ ଗୀତ ସମସ୍ତେ ଜାଣିଛନ୍ ଯେ ଯଶୋଦାର କ୍ଷୀର ଖାଇଲେ। ହେଲେ ସେ ଯଶୋଦା କିଏ? ବାବୁରେ, ତ୍ରେତୟା ଯୁଗରେ ଦେଖ କୈକେୟୀ ତାର ନାମ। ଦଶରଥ ସଙ୍ଗେ ଅରଣ୍ୟକୁ ଯାଇଥିଲା ଜାଣ। ଦଶରଥ ରାଜା ଦେଖ ବିଶ୍ରାମ ଯେ ନେଲେ, ସେ ସମୟେ କୈକେୟୀ ଯେ ଏକା ବସିଥିଲେ। ଦଶରଥ ରାଜା ବୋଇଲେ ଯେ ମୁଇଁ ବିଶ୍ରାମ ନେସି, ଆର୍ ତମେ ଟିକେ ଚେତିଥ ବୋଇଲେ। କୈକେୟୀ ବ୍ରହ୍ମାଣ୍ଡ ହିସାବ କରିଥିଲେ ଯେ ଖାଲି ଚେରେ ମନକର କଥା ବୁଝି ପାରବେ। ହଁ ବିଲା। ଯେ ଚାତକ ଚାତକ ପକ୍ଷୀ କଥା ହଉଛନ୍ ଯେ ସକାଳ ପାଇଲା ପରେ ଦଶରଥ ଘରେ ଯେନ୍ ଜନମ ହେଇଛେ ରାମଚନ୍ଦ୍ର, 14 ବରଷ ହେଲେ ଯେନ୍ ଇଟା ରଜା ହେଲେ ମରିଯିବା ପଟ କରି। ହଁ। କୈକେୟୀ ଶୁନି ପାଇଲେ ସେ କଥାକେ। ହଁ ବିଲା। ମୋର୍ ପୁଅ ଭରତ ପଛେ ମରିଯାଉ ବୋଇଲେ। ହଁ। ଆର୍ ସେନ ଦୁଇଟା ଜିନିଷ ସତ୍ କରାଲେ। କାଁ ବୋଇଲେ? ପହେଲା ମୋର୍ ପୁଅ, ପହେଲା ରାମଚନ୍ଦ୍ର ବନବାସ ଯାଉ। ହଁ। ଦୁଇରେ ମୋର୍ ପୁଅ ଭରତଟା ରଜା ହଉ ବୋଇଲେ। ଆଜ୍ଞା, ସେ କୈକେୟୀ ଯଶୋଦା ରୂପେ ଦ୍ୱାପରେ ଜନମ। ତେଣୁ କରି ତାର ପୁତ୍ର ହୋଇ କ୍ଷୀର ଖାଇଥିଲେ ଜାଣ। ଏଇଟା ଗୋଟେ ପ୍ରମାଣ ଗଲା। ତାପରେ କାଣା ଗୋଟେ ପ୍ରମାଣ ଅଛେ, ଦେଖ, ସର୍ଟରେ କହୁଛେ ଆଜ୍ଞା ମାନେ। ଇ ତ୍ରେତୟା ଯୁଗରେ ପୃଥିବୀ ପୃଷ୍ଠରେ ଅସ୍ଥିର ହେଲା ଜୀବନ ମହିରେ। ସୀତାକେ ଯେତେବେଲେ ରାବଣ ଚୁରେଇ ନେଗଲା, କ୍ଷୀର ମାଗିନୁ ଯାଇ ଗୋପାଳଙ୍କୁ, ଗୋପାଲେ କ୍ଷୀର ନ ଦେଲେ ଆମଙ୍କୁ ଯେ କ୍ରୋଧେ ହୋଇଲେ ଲକ୍ଷ୍ମଣ। ଆରେ ଯେତେ କ୍ଷୀର ତୁମେ ଦୋହନ କରିଛ ଗୋପାଲେ, ସବୁ ହେବ ରକ୍ତବର୍ଣ୍ଣ। ମାତା ସୀତାକେ ରାବଣ ଚୁରେଇ ନେଇଯାଇଛେ। ଇମନେ ସୀତା ସୀତା ବୋଲିକେ ନୁରଛନ୍ ରାମ ଲକ୍ଷ୍ମଣ, ଯାଇକରି ଗୋପାଲ ମାନକେ, ଗୋର ମାନକେ କ୍ଷୀର ମାଗଲେ। ହଁ। ସେନ କ୍ଷୀର ନି ଦେଲେ, ଗୁରସ ନି ଦେଲେ ଯେତେବେଲେ, ଯେତେ କ୍ଷୀର ତମେ ଧରିଛ ସବୁ ରକତ ହେଇଯିବା ବୋଇଲେ। ହଁ। ତେଣୁକରି ସବୁ ରକ୍ତ ହେଇଗଲା। ହଁ। ଯହୁଁ ରକତ କ୍ଷୀର ଗୋପାଲେ ଧୋଇଲେ, ତେଣୁ ମନରେ ମହାଭୟ କଲେ, ବିଶ୍ୱାସେ ଡାକିଲେ ବେନି ଭାଇଙ୍କୁ, ତେଣୁ ଗୋପାଲେ କ୍ଷୀର ଦେଲେ ଆମକୁ ଯେ ଆମେ ଯାଚି ଦେଲୁ ବର। ହଁ। ଭଗବାନ ବୋଇଲେ, ହଁ। କ୍ଷୀର ଯେହେତୁ ଦେଲ, ଏ ଦ୍ୱାପର ଯୁଗରେ ତୋ ପୁତ୍ର ରୂପରେ ତମ ହେବ ନନ୍ଦ ରାଜା, ତମେ ନନ୍ଦ ରାଜା ରୂପରେ ଜନ୍ମ ହେବ। ଆର୍ ମୁଇଁ ଜନ୍ମ ବନ୍ଦୀ ଘରେ ଦେବକୀ ଉଦରେ। ଆଜ୍ଞା, ଏଇ କଥା ଗୋଟେ ବି ପ୍ରମାଣ। ଏହା ଅଟେ ସତ୍ୟ କଥା ସନ୍ଥ ନର, ଏହା ଅଟେ ସତ୍ୟ କଥା। ଘଣ୍ଟେ ହେଲାନ, ମୁଇଁ ଟିକେ କାଟସି ଟିକେ। ହଏ, ଆହା ନନ୍ଦର ନନ୍ଦନ ନନ୍ଦ, ମୁଇଁ ଫେର ଦୂତୀକେ ଡାକିକରି ଆଇଲେ ପଚରାବ ହୋ। ହେମା। ବୋଇଲେ ଏଇଟା 56 କୋଟି ଜୀବର 52 କୋଟି ଭଣ୍ଡାର। ହଁ। ସେଥିର୍ ଜୀବ ଭିତରୁ, ହଁ। ବୋଇଲେ ଗୁଟେ ଜୀବଟେ ଅଛନ୍। ସେନ କାଣା ହେଇଛେ, ସେମାନେ ଖାଉଛନ୍, ହେଲେ ବଢୁଛନ୍, ତାକର ଝାଡା ନିକେ ଏପନି। ସେ ଜୀବ ଟିକେ ଜାଣିଛ ବୋଇଲେ କହ ଆଜ୍ଞା, ନାଇଁ ଜାନି ବୋଇଲେ କିଛି କଥା ନାଇଁ। ଆଜ୍ଞା, 56 କୋଟି ଜୀବଜନ୍ତୁ ଭଗବାନ ଉତ୍ପନ୍ନ କଲେ ବ୍ରହ୍ମା। ଯେ ଗୁଟେ ଜୀବଟେ ଖାଉଛେ, ତାରପରେ ବଢୁଛେ, ଝାଡା ନି। ଆଜ୍ଞା, ସର୍ଟରେ କହୁଛେ, ଖୁସା କିର୍ହା। ଆଜ୍ଞା, ଗୁଟେ ଖୁସା ଗୁଟେ ସେ ଝାଡା ବସୁଛେ କି କରୁଛେ? ଆଜ୍ଞା, ନାନା କବିଙ୍କର ନାନା ମତ, କେନ୍ ଗୁରୁ କେନ୍ ହିସାବେ ଲେଖିଛେ ଆଜ୍ଞା, ଗୁରୁଟା ଗୁଟେ ଚଳନ୍ତେ। ହଁ। ହଁ। ମୁଇଁ ପୁରା ଡାଇରେକ୍ଟ ଯେନ୍ଟା ଜାନିଛେ କହୁଛେ ଆଜ୍ଞା। ଆଜ୍ଞା, ଖୁସା କିରାଟା ହଗୁଛେ, ଏକ କରୁଛେ, ପାଏନ୍ ପିଉଛେ? ଭିତରେ ଗୁଟେ ଜାଗାରେ ରହିଛେ ବୋଲି କହେସନ୍। ସେ ଭିତରେ ଗୁଟେ ରହୁଛେ ଆର୍ ସେ ନି ହଗବାର ବୋଲିକରି। ଆଜ୍ଞା, ଯେନ୍ଟା ହେଇଥିବା ଆଜ୍ଞା। ନି ଆଜ୍ଞା, ଆପଣ କେନ୍ ପୁରାଣରେ କେନ୍ କଥା ଗୁଟେ ଆଜ୍ଞା, ସବୁ ଜିନିଷଟା ଅଗମ୍ୟ ଜିନିଷଟା, ପୁରାଣ ଶାସ୍ତ୍ର ଜିନିଷଟା। ହେଁ? ହେ ବୋପା ଦେଖିଛେ ତାକର, ଏ ବାବୁ, ହେ ବୋପା ଦେଖି ତାକର ପାଇଖାନା ଯାଇଥିଲା। ଦେଖିଛନ୍ ଯେ କହୁଛନ୍। ଅପନେ ଦେଖିଛନ୍ ବୋଲି କହୁଛନ୍, ଆମେ ନାଇଁ ଦେଖିଛେ, କାଁ ଜାନମା ବାବୁ?